আরে বসছিলে না মামা ঠিক ଘୁରେଇ ନାହିଁ ଆଉ। ନା, ଘୁରେଇବ କେମିତି ଆଳୁ? କେତେ ଆଳୁ ଇଏ ପୁରା ସେଟା ଆର ଆଳୁ ସିଷ୍ଟମ ହେଇଥିଲେ ଘୁରିଥାନ୍ତା। ହଁ। তার উপরে ଦିଅ। পড়িয়া। ଶଙ୍ଖ। ओम सिंदुरी कोग्राधुने सोग्रास व्रतवहं देवः सिंदुरी कोग्राधुने सोग्रास व्रतवहं देवः धारा वरिष्ठ नमस्कार करते। ଆଗରୁ ଥରେ ହେବାର କଥା ନାଇଁ ନା ନୁନା। ନୂଆ ଯେ ସେମିତି। ओं सन्ध्याकारं विषंसेनं पद्मनाभश्रेषं वेश्वाधारं सदृशं मेघवदनं स्वागं लक्ष्मीकान्ताः कमलं नयनं ज्योतिर्विज्ञानकमं वन्दे विष्णु भवभयहर सर्वलोकेकमदो। ରନରୁ କେତେ ଅଛି? ଯେତେ ବି ଥାଉ, 10 ବ୍ୟାଟେରୀ। ସତ୍ୟନାରାୟଣାୟ। 10%। 10 ବ୍ୟାଟେରୀ। ପୁଷ୍ପ ଧୂପ ଦୀପ ନୈବେଦ୍ୟ କୃଷ୍ଣ ସ୍ୱାହା। ବଳଭଦ୍ର ଦେବାୟ ସ୍ୱାହା, ବଳଭଦ୍ର ଦେବାୟ ନମଃ। ସୁଭଦ୍ରା ଦେବୀଭ୍ୟ ସ୍ୱାହା, ସୁଭଦ୍ରା ଦେବୀଭ୍ୟ ନମଃ। କୃଷ୍ଣାୟ ସ୍ୱାହା, କୃଷ୍ଣାୟ ନମଃ। ରଘୁନାଥାୟ ସ୍ୱାହା, ରଘୁନାଥାୟ ନମଃ। ନମୋ ନାରାୟଣାୟ ସ୍ୱାହା, ନମୋ ନାରାୟଣାୟ ନମଃ। ତ୍ର୍ୟମ୍ବକଂ ଯଜାମହେ ସୁଗନ୍ଧିଂ ଗୁରୁପାଦୁକୁଞ୍ଜ ବନ୍ଦନାତ୍ମକ ଓମ୍ ନମଃ ଶିବାୟ। କମଳ ଉଡି କରି ଶୋଇଛି ବଡ କି। ଚନ୍ଦ୍ରମୁଳେଶ୍ୱରାୟ ପାଦ୍ୟଂ ନମଃ, ଚନ୍ଦ୍ରମୁଳେଶ୍ୱରାୟ ଅର୍ଘ୍ୟଂ ସ୍ୱାହା, ଚନ୍ଦ୍ରମୁଳେଶ୍ୱରଂ ଧୂପଦୀପ ନୈବେଦ୍ୟଂ ତସ୍ମై ସ୍ୱାହା। କେଶ୍ୱର ମାଧବାୟ ସ୍ୱାହା, ନେତ୍ରକେଶ୍ୱର ମାଧବାୟ ନମଃ। ଗୌଡ଼େଶ୍ୱରାୟ ସ୍ୱାହା, ଗୌଡ଼େଶ୍ୱରାୟ ନମଃ। ରାମେଶ୍ୱରାୟ ସ୍ୱାହା, ରାମେଶ୍ୱରାୟ ନମଃ। ସୁମେଶ୍ୱରାୟ ସ୍ୱାହା, ସୁମେଶ୍ୱରାୟ ନମଃ। ରସିକେଶ୍ୱର ମାଧବାୟ ସ୍ୱାହା, ରସିକେଶ୍ୱର ମାଧବ। ଲିଙ୍ଗରାଜ ଦେବାୟ ସ୍ୱାହା, ଲିଙ୍ଗରାଜ। ଉଠତେ ନା ଦାଦା ନାନା କେମିତି ବାହା ହଉଛନ୍ ଦେଖତା ନା, ଇଏ ବସୁଛି ଏଟା। ଆଉ ତମେ ନା କହିତା ନା ତୋର ବାହାଘର ମୁଇଁ ଡ୍ୟାନ୍ସ ନାଚିଥିଲି କହିତା ନା। ଲକ୍ଷ୍ମୀନାରାୟଣ ଦେବୀ ଅର୍ଘ୍ୟଂ ସ୍ୱାହା, ଲକ୍ଷ୍ମୀନାରାୟଣ ଦେବୀ ଗନ୍ଧ ପୁଷ୍ପ ଧୂପ ଦୀପ ନୈବେଦ୍ୟଂ ତସ୍ମೈ ସ୍ୱାହା। ଦୁର୍ଗା ଦେବୀଭ୍ୟ ସ୍ୱାହା, ଦୁର୍ଗା ଦେବୀଭ୍ୟ ନମଃ। ପାର୍ବତୀ ଦେବୀଭ୍ୟ ସ୍ୱାହା, ପାର୍ବତୀ ଦେବୀଭ୍ୟ ନମଃ। ସରସ୍ୱତୀ ଦେବୀଭ୍ୟ ସ୍ୱାହା, ସରସ୍ୱତୀ। ସିଏ ନାଇଁ, ତାର ମନେ ନାଇଁ ରହା ଗୋ। ଗୌରୀ ଅଷ୍ଟାଦଶ ମାତୃଭ୍ୟ ସ୍ୱାହା, ଗୌରୀ ଅଷ୍ଟାଦଶ ମାତୃଭ୍ୟ ନମଃ। ତାରିଣୀ ଦେବୀଭ୍ୟ ସ୍ୱାହା, ତାରିଣୀ ଦେବୀଭ୍ୟ ନମଃ। 5 ବର୍ଷ ବି ନାଇଁ ହେଟା କି ଗୋ ମନେ କର। ବାସୁରୀ ଦେବୀଭ୍ୟ ସ୍ୱାହା, ବାସୁରୀ ଦେବୀଭ୍ୟ ନମଃ। ଦାସଣୀ ଦେବୀଭ୍ୟ ସ୍ୱାହା, ଦାସଣୀ ଦେବୀଭ୍ୟ ନମଃ। 5 ବର୍ଷଟା ବି ଏତେ ମନେ କରି ନାଇଁ ପାରମେ। ଦେବୀଭ୍ୟ ନମଃ। ସନ୍ତୋଷୀ ଦେବୀଭ୍ୟ ସ୍ୱାହା, ସନ୍ତୋଷୀ ଦେବୀଭ୍ୟ ନମଃ। ଜଗଦାତ୍ରୀ ଦେବୀଭ୍ୟ ସ୍ୱାହା, ଜଗଦାତ୍ରୀ ଦେବୀଭ୍ୟ ନମଃ। ନାରାୟଣ ଦେବୀଭ୍ୟ ସ୍ୱାହା, ନମଃ ନାରାୟଣ ନମଃ। ଓಂ ଆକୃଷେଣଂ वचस्याहनिगच्छनं मूर्तं मूर्तं चैतन सवितारूपं देवजानि भुवनानि पश्यन्तु आदित्यादि नवग्रहभ्य स्वाहा, नाचादि नवग्रहभ्यो नमः। ओम रविमातृजसाय स्वाहा, रविमातृजसाय नमः। ओम चंद्रमातृजसाय स्वाहा, चंद्रमातृजसाय नमः। मंगलमातृजसाय स्वाहा, मंगलमातृजसाय नमः। ओम बुधमातृजसाय स्वाहा, बुधमातृजसाय नमः। ମନ୍ତ୍ର ପଢି ଆଜି ଟାଇମ୍ ହବ। स्वाहा, बृहस्पति मातृजसाय नमः। ओम शुक्रमातृजसाय स्वाहा, शुक्रमातृजसाय नमः। शनिमातृजसाय स्वाहा, शनिमातृजसाय नमः। राहुमातृजसाय स्वाहा, राहुमातृजसाय नमः। ओम केतुमातृजसाय स्वाहा, केतुमातृजसाय नमः। आदित्यादि नवग्रहभ्यो आसनं नमः। आदित्यादि नवग्रहभ्यो पादासनं नमः। आदित्यादि नवग्रहभ्यो पाद्यं नमः। आदित्यादि नवग्रहभ्यो अर्घ्यं स्वाहा। आदित्यादि नवग्रह पञ्चात्मक पुष्प धूप दीप नैवेद्यं स्वाहा नमः। ओम स्थानदेवताभ्यो स्वाहा, स्थानदेवताभ्यो स्वाहा, स्थानदेवताभ्यो नमः। ग्रामदेवताभ्यो स्वाहा, ग्रामदेवताभ्यो नमः। धर्मदेवताभ्यो स्वाहा, धर्मदेवताभ्यो नमः। ओम सर्वो देवेभ्यो स्वाहा। ओम सर्वो। ଇଏ ପଡ଼ିବ। ସରିଗଲା ସମାଚାର ଥରେ ଆସିଲା, କଳି ଯୁଗ ଥିଲା, ଏବେ କଳି ଯୁଗ ଆସିଛି, ପାଲଟି ଯାଉଛି। ନା, ସତ୍ୟ ଯୁଗ ଆସୁଛି ଗୋ। ହଁ, କଣ ସତ୍ୟ? କଳି ଯୁଗ ସତ୍ୟ କହିଲା। ଏବେ ପରା ଏଇ ଆଉ କହିବା ନାହିଁ, ଭଲ ନାହିଁ। ତାର ଶବ୍ଦ ନାଇଁ। ନାଇଁ, ଶବ୍ଦ ନାହିଁ। କୁଆଡେ ନାହିଁ। ପାଲଟି। ଡିକ୍ସନାରୀରେ। ନା, ଏତେ କଥା କହିତେ ଗଲେ ଖରାପ ହେବ। ଗାଡ଼ି ସରିଯିବ ଯଦି ଲେଖିଲେ। ଲେଖକ ଆମେ ପଢବା ପାଇଁ ଯାଉଥିନୁ, ଏ କାଳି ଦୁଆ ଦଉଥିଲେ ମା ବାପା ଦୁଇ ମା। ହଁ, ଚଲାଅ, ଆଉ ପଇସା ନାହିଁ। ଆଗରେ ଡର ଥିଲା କି? ଡର ଲେଖିଲେ ମାରି। ଆମେ ବି କଲମରେ ବି ଲେଖିଛୁ। ସେ ନିଟ୍ ପେନ୍। ମୋର ପାଖରେ। ତାପରେ ସେଠୁ ରତ ସେଠୁ ପଛରେ ଡରାଇ ଯାହାଟି ପଡ଼େ, ଡରେ ଦୌଡ଼ି ପଶି ସେଠୁ ସିନା ରନାଇନା ଡର ଉଠା।